तब पदस्पर्शे मोरा नतमस्तक माता घरे मत जाना बहुत बात करो मंगल करंतु खाना मां आसीबा एते देरी कली काई हां मां आसु आसु टिके समय हे गेला आमा आसु आसु टिके समय हे गेला जानछु मां तो फरना मु राखी छी तो सहित जानछु ना हां मां तो सहित जमार भी कथा हैप्पी मु कहूली ना अरे मु कहूली कि नहीं दीर्घ 15 वर्ष पर पुओटा घर को फेरी आसी बोली माँ दांड द्वार चातक समय चाह बसी मो पुओटा केते मो पुओटा केते आसब आ मुझे देखी ये मन जलटा सार्थक हम बोली मार मन मार हृदय सतरे अपेक्षा कर बसी बसी क्लांत अवसन्न हो पड़ा बेले को टिके समय हो गला बोली माँ आज मो पर रागी अभिमान कर किंतु गोटे कथा एटा मो माँ बोली नुह अरे हाँ एटा मो माँ बोली नुह ये दुनिया सब माँ मान मध्य सेमती पुओ झील मान प्रति स्नेह ममता बल गाड़ुचिकी रही है पुओ कि झील जदि घर बाहर को जाइए माँ चातक समय चाह बस मो पुओटा बाहर को जाइए केते आसब मो झीलटा बाहर को जाइए केते आसब आ पुओ झील आसबार जब समय होगा ताहले माँ मैंने जिते आसबे घर को से समय पचारे पुओ झील को कुआड़े जाइए अरे कौटे थे कौन कर रागिबे ना नहीं निश्चय रागिबे अरे हाँ सेटा रागंती सेटा माँ मान शासन बोली कहुए आउ से राग से अभिमान मार स्नेह ममता भल पाइबा लुचिकी रही है आम बुझिले है किंतु गोटे कथा जिते बेले माँ मैंने आम उपर रागंती अभिमान करती आम पुओ झील मैंने जदि दी पद मिठा कथा जब कहीदेवा मन अति सरल हृदय अति तरल आम दी पद मिठा कथा कहीदेले सतरे से तरल जाती आगे पुओ झील को मिठा कथा कह आरंभ करती हे देख आज मो माँ मो पर रागी मो सहित कथबार्ता करना वार्तालाप करना मुझे बुझेबी समस्ते देखा माँ तो सहित मुझ जमार भी कथा है जाने माता आपण मत अपेक्षा कर आपण को ठंडा ही आप गला बसगला मुझे जापारे किंतु माँ कहले ना तो सहित कथा है माने है सफरे आप मो सहित कथबार्ता करेंगे ना तो सहित जमार भी कथा है कथबार्ता करेंगे ना अरे बाप रे हे ला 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 ओहो हो मागो मामो ममतामयी स्नेहमयी मामोमयी तो सहित जमार भी कथा है मागो मामो
ଉପରେ ରାଗିବେନି ତ? আরে ধন্য তো উপরে কেবে রাগিছি কেবে অভিমান করেছি অভিমান କରିବେନି? না ସତରେ? হ্যাঁ হে জীবন সমর্পিতি মাগো তোহরি সেবারে ভূপতি পপুতি বিনা তোরা ত্রিতরণরে হে জীবন সমর্পিতি মাগো তোহরি সেবারে ভূপতি পপুতি বিনা তোরা ত্রিতরণরে সকলরে পুণ্যভূমিরে সকলরে পুণ্যভূমিরে জন্মিনি তাকু ধন্য করাই মাগো মাগো মমতাময়ী স্নেহময়ী নমঃময়ী মাগো মমতাময়ী স্নেহময়ী নমঃময়ী তো স্নেহরে তো প্রেমরে তো কলরে তো পরতরে মাগো সদা অমৃত ঝরাই মাগো মমতাময়ী স্নেহময়ী নমঃময়ী মাগো মমতাময়ী স্নেহময়ী ମା ধন্য ଆପଣଙ୍କ ପାଖରେ କିଛି ପ୍ରକାଶ କରିବା ପାଇଁ ଇଚ୍ଛା ହୁଏ। আরে ধন্য ହଁ ମା। তু কଣ কইବାକୁ চাହୁଛୁ অতি শীঘ্র প্রকাশ কর ଆପଣ ଯଦି ସତରେ ମୋ ଉପରେ ରାଗିବେନି ଅଭିମାନ କରିବେନି আরে কৃষ্ণ তো উপরে কেবে রাগিছি কেবে অভিমান করেছি এ মা তু কଣ কইବାକୁ চাହୁଛୁ অতি শীঘ্র প্রকাশ কর ମା হ্যাঁ ଦୀର୍ଘ 15 ବର୍ଷ ପରେ ମୁଁ ମୋ ଜନ୍ମ ମାଟିକୁ ଫେରି ଆସିଛି। ମୋ ମାତୃଭୂମିକୁ ଏ ପାଦଟା ସ୍ପର୍ଶ କରିଛି। হ্যাঁ ଆଉ ଯେତେବେଳେ এই ମାତୃଭୂମିକୁ ମୋ ପାଦଟା ସ୍ପର୍ଶ କରିଛି হ্যাঁ ସେଇ ଅତୀତର କଥା ଗୁଡ଼ାକ ସେଇ ପିଲାଦିନର କଥା ଗୁଡ଼ାକ ସେଇ ଛୁଆଦିନର କଥା ଗୁଡ଼ାକ ମୋ ମନକୁ ଆଘାତ ଦେଉଛି ଯନ୍ତ୍ରଣା ଦେଉଛି କଷ୍ଟ ଦେଉଛି। আরে কৃষ্ণ ମା ତୁ କଣ କହିବାକୁ ଚାହୁଁଛୁ ଅତି ଶୀଘ୍ର ପ୍ରକାଶ କର ହଁ ମା ସେଇ ପିଲାଦିନର ସ୍ମୃତିକୁ ଫେରିବା ପାଇଁ ସେଇ ଅତୀତର ସ୍ମୃତିକୁ ଫେରିବା ପାଇଁ ସେଇ ଛୁଆଦିନର ସ୍ମୃତିକୁ ଫେରିବା ପାଇଁ ମୋତେ ଯିବା ପାଇଁ ଇଚ୍ଛା ହେଉଛି ସେ ନିଘଞ୍ଚ ଅରଣ୍ୟ ମଧ୍ୟରେ ଯିବା ପୁଷ୍ପ ଅଧ୍ୟୟନକୁ। କଣ କହିଲୁ ସେ ପୁଷ୍ପ ଉଦ୍ୟାନକୁ ବୁଲିବା ପାଇଁ ତୁ ଯିବୁ ହଁ ମା ନା ତୋତେ ମୁଁ ଅନୁମତି ଦେଇପାରିବିନି କାହିଁକି? କାହିଁକି ନା ତୁ ତ ହଉଛୁ ମୋ କଇର ବାଲା ନୟନ ପିତୁଲା ଆରେ ଧନ ହଁ ମା ତୋତେ ନା ଛାଡେ ନ ଦେଖିଲେ ଏ ମାଟା ପୁରା ପାଗିଲି ହେଇଯାଏ ରେ ଜାଣେ ମାତା ଏଇଟା ଆପଣ ବୋଲି ନୁହନ୍ତି ଏ ଦୁନିଆର ମା ମାନଙ୍କ ପାଖରେ ତା ପୁଅ ଯେତେ ବଡ଼ ହେଇଥାଉ ନା କାହିଁକି ପୁଅ ପ୍ରତି ମାର ସ୍ନେହ ମମତା ଭଲ ପାଇବା ସେମିତି ଆଶୀର୍ବାଦ ହେଇକି ରହିଥାଏ। ଯେମିତି ଆପଣଙ୍କ ସ୍ନେହ ମମତା ଭଲ ପାଇବା ଯେମିତି ମୋ ମୁଣ୍ଡ ଉପରେ ଆଶୀର୍ବାଦ ହେଇକି ରହିଛି। ନା ମା ତୋତେ କେ କହିବି ହଁ ମା କେଉଁ ଜନ୍ମ କେତେ ପୁଣ୍ୟ କରିଥିଲି ବୋଲି ତୋତେ ମୁଁ ମୋ କୋଳରେ ଜନ୍ମି ଏ ମା ବଡ଼ଟା ସବୁଦିନ ପାଇଁ ଧନ୍ୟ ହେଇଯାଇଛି ରେ କାହିଁକି ନା ତୋ ପରିପୁଅ ମୋ କୋଳରେ ଜନ୍ମି ଆପଣ ଭୁଲ କହୁଛନ୍ତି ମାତା ଆପଣ ଭୁଲ କହୁଛନ୍ତି। ବରଂ ମୁଁ ନିଜକୁ ଗର୍ବିତ କରୁଛି କି ମୁଁ କେଉଁ ଜନ୍ମରେ କେଉଁ ପୁଣ୍ୟ କରିଥିଲି କି ମୁଁ ଆପଣଙ୍କ ଜନ୍ମରେ ଆପଣଙ୍କ କୋଳରେ ଜନ୍ମ ଲାଭ କରି ମୁଁ ନିଜକୁ ଗର୍ବିତ ଅନୁଭବ କରୁଛି। ହେଲା ବାବା ହେଲା ସେ ପୁଷ୍ପ ଉଦ୍ୟାନକୁ ତୁ ବୁଲିବା ପାଇଁ ନିଶ୍ଚୟ ଯିବୁ ସତରେ ହଁ ଆପଣ ଅନୁମତି ଦେବେ? ହଁ ବହୁତ ବଢ଼ିଆ କଥା। ଏ ତ ମା ନିଶ୍ଚୟ ଅନୁମତି ଦେଇଛି ହଁ। ଆରେ ନା। ଅତି ଶୀଘ୍ର ଯାଇ ଅତି ଶୀଘ୍ର ଫେରି ଆସିବୁ ହଁ ମା ଆପଣ ଚିନ୍ତା କରି ନିଅନ୍ତୁ ବିଶ୍ରାମ ମୁଁ ଏଇନେ କରି ଆଉ ଏଇନେ ଚାଲି ଆସିବି। ହଉ ବହୁ ଦୂର ନ ଯାଇ ଅଳ୍ପ ଦୂରରେ ଫେରି ଆସିବି ହଁ। ଆସିଲେ ନା ଆସିଲେ ମୁଁ ତୋ ପାଇଁ ଖାଇବାକୁ ଦେବି ଠିକ ଅଛି ମାତା ତାହେଲେ ମୋତେ ଯିବା ପାଇଁ ଦିଅନ୍ତୁ। ହେଲେ ଏଥର ଯାରେ ମତା ନା